ଯୀଶୁ ମାରାଙ୍ଗ୍ ଦୁଲେଡ଼୍ ହାଗା ଆଣ୍ଡୋ ମିଶିକୋ, ଗମ୍‌କେ ଯୀଶୁ ନୁତୁମ୍ ତେ ଆପେ ମାନକୋ ସିବିଲ୍ ଜୋହାର୍ ଆଣ୍ଡୋ କିଶୋର ବାଇବେଲ୍ ମେସେଞ୍ଜର୍ ରେᱧ ଏଲା ଦାରୋମ୍ ପେତାନା। ଆୟାର୍ ଆଣ୍ଡୋ ଚାନାବାଃ ରାଜା। ଦୁଲେଡ଼୍‌କୋ, ନେନ୍ ବିଷୟ ତେ ସମ୍ବନ୍ଧିତ୍ ବାଇବେଲ୍ ବଚନ୍ ଆବୁ ମାନକୋବୁ ଅଟାକେୟଃଆ, ୟାଶାହ୍‌ୟା 44 ଅଧ୍ୟାୟ 6। ଏଲାବୁ ନେନ୍ ବାକ୍ୟ ଆବୁ ମାନକୋବୁ ପଢ଼ାଅ କେୟଃଆ, ଆପେ ମାନକୋ ତାଃରେ ବାଇବେଲ୍ ମେନାଃ ରେଦବୁ ଅଟାକେୟଃଆ, ବାନଃ ରେଦ ଆବୁ ମାନକୋ ଲୁତୁର୍ କିର୍ ଚୁଡ଼େକାଏ ତେବୁ ଆୟୁମେକା। ଆଇଙ୍ଗ୍ ସିଦେନିଃ ଅଡ଼ଃ ତାୟମ୍‌ନିଃ ତେନାଇଙ୍ଗ୍, ଅଡ଼ଃ ଆଇଙ୍ଗ୍ ବାଗିକିଇଙ୍ଗ୍‌ଏତେ ଜେତା ପାର୍‌ମେଶ୍ଵର୍ ବାଙ୍ଗାଇୟେ। ନେଆଁ ପ୍ରଭୁ ଇସ୍ରାଏଲ୍‌ଆଃ ରାଜା ଅଡ଼ଃ ଇନିଃ ଦୁଦୁଃନିଃ ଫୌଦ୍‌ରେନ୍ ପାର୍‌ମେଶ୍ଵର୍‌ଏ କାଜିତେନେ। ଏନ୍‌ଲଃତେ ଆବୁ ମାନକୋ ଲୁକ୍ 23 ଅଧ୍ୟାୟ 3 ବାକ୍ୟବୁ ପଢ଼ାଅ କେୟଃଆ। ଅଣ୍ଡୋ ପିଲାତୁସ୍, ଆମ୍ ୟାହୁଦୀକଆଃ ରାଜା ତାନ୍‌ମେ ମେନ୍ତେ ଇନିଃ କୁଲିକିଃଏ, ଅଡ଼ଃ ୟୀଶୁ ଆମ୍‌ଗେମ୍ କାଜିତେନେ ମେନ୍‌ରୁଏଇୟେ। ଦୁଲେଡ଼୍ ହାଗା ଆଣ୍ଡୋ ମିଶିକୋ, ନେ ବାକ୍ୟ ପଢ଼ାଅୟାନ୍‌ରେ ପାର୍‌ମେଶ୍ଵର୍ ଆପେ ମାନକୋ ଆଶୀର୍ବାଦ ପେକା। ଦୁଲେଡ଼୍ ହାଗା ଆଣ୍ଡୋ ମିଶିକୋ, ତିସିଙ୍ଗ୍ ଆବୁ ବାରିଏ ମାରାଙ୍ଗ୍ ପେଆନ୍ ବାକ୍ୟବୁ ନେଲେୟା। ମେଣ୍ଡୋ ପାପ୍‌ରେ ନିୟମ୍ ଆଣ୍ଡୋ ଏଟାଃ ନାମା ନିୟମ୍‌ଏତେ ଆୟାର୍‌ତେ ଉଦୁବେକେନେ। ଆଇଙ୍ଗ୍ ଆୟାର୍‌ନିଃ ଆଣ୍ଡୋ ଚାନାମ୍‌ନିଃ ତେନାଇଙ୍ଗ୍। ଆଇଙ୍ଗ୍ ବାଗିକିଇଙ୍ଗ୍‌ଏତେ ଜେତା ପାର୍‌ମେଶ୍ଵର୍ ବାଙ୍ଗ୍‌କଆ ମେନ୍ତେ ପାର୍‌ମେଶ୍ଵର୍‌ଏ କାଜିତେନେ। ପାପ୍‌ରେ ନିୟମ୍‌ରେ ଆଣ୍ଡୋ ନାୟା ନିୟମ୍‌ରେ। ଅଣ୍ଡୋ ଏଟାଃନିଃ ଉଦୁବେନ୍ ତାନା ଚି ଯୀଶୁ ପିଲାତୁସ୍ ସାମ୍‌ନାଙ୍ଗ୍‌ଏ ତିଙ୍ଗୁଏକେନ୍‌ତେ ଆୟାଃ ଉନୁର୍‌ମେ ସୁଇକାର୍ ଏତାନା। ଆମ୍ ଆମେମ୍ କାଜିତେନେ ମେନ୍ତେ। ଦୁଲେଡ଼୍‌କୋ, ନେନ୍ ବାରିଏ ପାଦ୍‌କିଙ୍ଗ୍ ଆବୁ ମିଶେତେବୁ ନେଲେତାନା, ଏନ୍‌ଦ ମେଣ୍ଡୋ ୟୀଶୁ ମହତ୍ୱପୂର୍ଣ୍ଣ ସାନାରି ଉଦୁବଃତାନା। ଯୀଶୁ ଏନ୍ ରାଜା ତାନିଃ ଅକନିଃ ୟାଶାହ୍‌ୟାରେ ଉଦୁବ୍‌ଲେନ୍ ପାର୍‌ମେଶ୍ଵର୍ ତାନିଃ। ପହେଲା ବିନ୍ଦୁ, ପାର୍‌ମେଶ୍ଵର୍‌ଆଃ ଏକ୍‌ମାତ୍ର ପହେଚାନ୍। ୟା ଦୁଲେଡ଼୍ ହାଗା ଆଣ୍ଡୋ ମିଶିକୋ, ପ୍ରଭୁ ଆଏଗେ ଆପିଏ ଲେକାତେ ଉଦୁବେନ୍ ତାନା ନେ ବିଷୟରେ। ପହେଲା, ଆଇଙ୍ଗ୍ ଇସ୍ରାଏଲ୍‌ଆଃ ରାଜା ତାନାଇଙ୍ଗ୍। ରାଜା ଇନିଃ ତାନିଃ ଅକନିଃ ଶାସନେ ତାନିଃ, ହର ତାନିଃ, ବିଚାର୍‌ନିଃ ତାନିଃ, ଆଣ୍ଡୋ ଆୟାଃ ରାଜ୍ୟକେ ଦିଶା ଉଦୁବେନିଃ ତାନିଃ। ପାର୍‌ମେଶ୍ଵର୍ ଦ ଜାନାଅ ଇସ୍ରାଏଲ୍‌କେ ହରା ଉଦୁବ୍‌ନିଃ ତାନିଃ, ମିସ୍ରେତେ ହାର୍‌ଦୁଃକେଦ୍ କଆ, ବୁରୁରେ ଚାଲାଅକେଦ୍ କଆ, ଆଣ୍ଡୋ କାଜି ଗଟାକାନ୍ ଦିଶୁମ୍‌ରେ ସେଟେର୍‌କେଦ୍ କଆ। ଦୁସ୍‌ରେ କାଜି, ଆଇଙ୍ଗ୍ ହାର୍‌ଦୁଃନିଃ ତେନାଇଙ୍ଗ୍। ଦୁଲେଡ଼୍‌କୋ, ସାରି ପାର୍‌ମେଶ୍ଵର୍ ଶାସନ୍‌ଗେ ସୁମେଙ୍ଗ୍ ଦ ବାନଃଗେ, ଇନିଃ ହାର୍‌ଦୁଃ ଦୁଦୁଏ। ତିସିଙ୍ଗଗେ ଆବୁଏ ଜୀୱନ୍‌ରେ ଏନ୍ ପାପ୍, ବର ଆଣ୍ଡୋ ନିରାଶାଏତେ ଛୁଟ୍‌କାରା ଏମାବୁତେନ୍ ପ୍ରଭୁ ତାନିଃ। ତିସ୍‌ରେ କାଜି, ଆଇଙ୍ଗ୍ ଆୟାର୍‌ନିଃ ଆଣ୍ଡୋ ଚାନାମ୍‌ନିଃ, ନେନ୍ କାଜି ମେଣ୍ଡୋ କାଜିଗେ ସୁମେଙ୍ଗ୍ ଦ ବାନଃ, ନେଆଁ ପାର୍‌ମେଶ୍ଵର୍‌ଆଃ ଅନନ୍ତତା ଆଣ୍ଡୋ ସାର୍ବଭୌମିକତାରାଃ ମୋହାର୍ ତାନା। ଇନିଃ ମୁନୁଏତେ ମିନାଇୟେ, ଇନିଃ ଟୁଣ୍ଡୁ ଜାକେଡ଼େ ତାଇନେ, ଇନିଃ ଲେକା ଜାଇୟୋ ବାଙ୍ଗ୍‌କଆ। ଦୁଲେଡ଼୍ ହାଗା ଆଣ୍ଡୋ ମିଶିକୋ, ଚଉତା କାଜି, ଆଇଙ୍ଗ୍ ବାଗିକେତେ ଜେତାଏ ପାର୍‌ମେଶ୍ଵର୍ ବାଙ୍ଗ୍‌କଆ। ନେଆଁ ଇତେଦ୍ ମେପେଣ୍ଡୋ ହସଡ଼ ଦେବତାକକେ ଚୁନୌତି ଏମାକତାନା ଦୁଲେଡ଼୍‌କୋ। ଜେତାନ୍ ମୂର୍ତ୍ତି, ଜେତାନ୍ ହୋ, ଜେତାନ୍ ପେ, ପାର୍‌ମେଶ୍ଵର୍‌ଆଃ ବାରାବାରିରେ କାକୋ ହବାଦାଇୟେ। ସାରି ପାରମେଶ୍ଵର୍‌ରେ ମିଏଦ୍ ଗେୟା। ସାରି ପାରମେଶ୍ଵର୍‌ରେ ମିଏଦ୍ ଗେୟା, ଆଣ୍ଡଃ ଇନିଃଗେ ସାରି ରାଜା ତାନାଏ। ବା, ଦୁସରା ବିନ୍ଦୁ, ଯୀଶୁଏ ରାଜତ୍ୱ ଉଦୁବ୍। ନାଆଃ ଆବୁ ନାମା ନିୟମ୍ ପାତେବୁ ସେନଃଆ। ପିଲାତୁସ୍ ଯୀଶୁକେ କୁଲିତେନା, "ଚିନା ଆମ୍ ୟାହୁଦୀକଆଃ ରାଜା ତାନାମ୍?" ଯୀଶୁ ମେନ୍‌ରୁହାଇତେନା, "ଆମ୍ ଆମ୍‌ଗେମ୍ କାଜିତେନା" ମେନ୍ତେ। ନେନ୍ ହାନାଲ୍‌ରେ ଆପିଏ ମାରାଙ୍ଗ୍ କାଜି ଉକୁଆକାନା ଦୁଲାଡ଼୍‌କ। ଏନାଦ ହବାଅଃତାନା ପହେଲା, ଯୀଶୁ ଆୟାଃ ଉନୁରୁମ୍ କାଏ ଉକୁଇତେନା। ଇନିଃ ସାପାଏ ତାନାଏ ଚି, ମାନେ କ୍ଲିୟର୍ ତାନା ଚି, ଏୟା ଆଇଙ୍ଗ୍ ରାଜା ତାନାଇଙ୍ଗ୍ ମେନ୍ତେ। ମେନ୍‌ଦ ଇନିଃ ଦିଶୁମ୍ ରେୟାଃ ରାଜନୀତିରେନ୍ ରାଜା କା ତାନାଏ ଦୁଲାଡ଼୍‌କ, ସିର୍ମା ରାଜ୍‌ରେନ୍ ରାଜା ତାନାଏ। ଦୁସରା କାଜି, ଇନିୟେ ଶାସନ୍ ଦ ପେଏଃତେ କା, ସାରି ଆଣ୍ଡଃ ଦୁଲାଡ଼୍‌ତେୟା ଦୁଲାଡ଼୍‌କ। ରୋମି ଶାସକ୍‌କ ଲେକା ତଲୱାର୍ ଆଣ୍ଡଃ ସେନା କଲଃ ଶାସନ୍ ବାନଃଆ। ମେନ୍‌ଦ ପାନାର୍‌ଚି, ସାରି, ଲେବେଃ ଆଣ୍ଡଃ ଆତ୍ମିକ୍ ଅଧିକାର୍ ଲଃତେୟା। ଦୁଲାଡ଼୍‌କ, ତିସ୍‌ରା କାଜି, ନେନା ଆୟାର୍ କାଜି ରେୟାଃ ପେନେରେଃ ତାନା। ପାପାରି ନିୟମ୍‌ରେ ହୁଜୁଃତେନ୍ ରାଜା ଖ୍ରୀଷ୍ଟାଃ ସବେନ୍ ଆୟାର୍ କାଜିକ ଯୀଶୁରେ ପୁରାଅଃ ତାନା। ସା, ତିସ୍‌ରା ବିନ୍ଦୁ, ବାରିଏ ପଦ୍ ରେୟାଃ ଟାଟ୍‌କା ମେଲ୍। ଆବୁ ଚିମିତେଙ୍ଗ୍ 2 ପଦ୍ ରେୟାଃ କିଙ୍ଗ୍ ଲଅବୁ ରିକେତାନ୍‌ରେ ମେଣ୍ଡ ଟାଟ୍‌କା ନିଷ୍କାର୍ସ ଜାପାଃତେ ହୁଜୁଃତାନା। ୟାସାହାୟା କାଜିତାନା, ଆଇଙ୍ଗ୍ ଆୟାର୍‌ନିଃ ଆଣ୍ଡଃ ଚାନାବାନିଃ ତାନାଇଙ୍ଗ୍। ଉନୁଦୁବ୍ ପୁଥି ପାର୍କାସିତ୍ ୱାକ୍ୟରେ ଯୀଶୁ ମେନେତାନା, ଆଇଙ୍ଗ୍ ଉଙ୍କ୍‌ଡ଼ୁ ଆଣ୍ଡଃ ଟୁଣ୍ଡୁ ତାନାଇଙ୍ଗ୍। ୟାସାହାୟା ମେନେତାନା, ଆଇଙ୍ଗ୍ ରାଜା ତାନାଇଙ୍ଗ୍। ମତଲବ୍ ଚି ୟାସାହାୟା ପୁଥିରେ ପାରମେଶ୍ଵର୍ ନେଲେକା କାଜିତାନା। ଲୁକା ଉଦୁବେତାନା ଚି ଯୀଶୁଇ ମେନେତାନା, ଆଇଙ୍ଗ୍ ରାଜା ତାନାଇଙ୍ଗ୍। ୟାସାହାୟା ମେନେତାନା, ଆଇଙ୍ଗ୍ ବାଗେକେତେ ଜେତାଏ ପାରମେଶ୍ଵର୍ ବାଙ୍ଗ୍‌କଆ। ଦୁଲାଡ଼୍‌କ, ୟାସାହାୟା ଦ କା ମେନେତାନା, ମେନ୍‌ଦ ପାରମେଶ୍ଵର୍ କାଜିତେନ୍ କାଜି କାଜିକାଦା। ଦୁଲାଡ଼୍‌କ, ଯୀଶୁଇ ମେନେତାନା, ଆଇଙ୍ଗ୍‌ୟାଁ ହରାତେଗେ ଜେତାଏ ଆପୁତେଃତେ କ ସେଟେରା। ସାରିଗେ ଦୁଲାଡ଼୍‌କ, ଆବୁ ଯୀଶୁ ବେଗାର୍ ଆବୁ ସିର୍ମା ଆପୁତେଃ କାବୁ ବେଟା ଦାଇୟେ। ଦୁଲାଡ଼୍‌କ, ଯୀଶୁ ମସିହ ଏନ୍ ପାରମେଶ୍ଵର୍ ତାନାଏ, ଅକନିଃ ୟାସାହାୟାରେ କାଜିଲେନା, ଇନିଃ ଉଙ୍କ୍‌ଡ଼ୁ ଆଣ୍ଡଃ ଟୁଣ୍ଡୁତେନିଃ, ଇନିଃ ରାଜା, ଅକନିଃ ଜରଙ୍ଗ ରାଜା ତାଇନେ। ଦୁଲାଡ଼୍‌କ, ଆବୁମାନକ ନେୟା ପ୍ରାକ୍ଟିକାଲ୍ ତେୟାଃ ଦରକାର୍ ଚି ରାଜା ଖ୍ରୀଷ୍ଟ୍ ଆବୁଏ ଜିଦେନ୍‌ରେ ନେନ୍ ସାରି ଆବୁଏ ଜୀବନେତେ ଚିନାଏ ମେନେତାନା। ଦୁଲାଡ଼୍‌କ, ପହେଲା କାଜି, ଯୀଶୁକେ ଆପନାଃ ବ୍ୟକ୍ତିଗତ ରାଜାବୁ ତେଲାଇ ତେୟାଃ। ରାଜା ସୁମେଙ୍ଗ୍ ମାଇନି ଲେକାଦ ବାନଃ, କାଜି ମାନାତିଙ୍ଗ୍ ଲେକାଅଗେୟାଏ ଦୁଲାଡ଼୍‌କ। ଦୁସ୍‌ରା କାଜି, ଆୟାଃ ଆଧୀନ୍‌ରେ ଜିଦେନ୍‌ବୁ ଜିଦ୍ ତେୟାଃ। ଯଦି ଇନିଃ ଉଙ୍କ୍‌ଡ଼ୁ ଆଣ୍ଡଃ ଟୁଣ୍ଡୁତେନାଏ, ଏନ୍‌ଦ ଆବୁଏ ୟୋଜନା, ସାନାଙ୍ଗ୍, ନିର୍ଣ୍ଣୟ ସବେନ୍ ଇନିଃତେ ସୁରୁ ଚି ଏଟେୟଃ ତେୟାଃ, ଆଣ୍ଡଃ ଇନିଃ ରେଗେ ଚାବାଅଃ ତେୟାଃ। ଦୁଲାଡ଼୍‌କ, ତିସ୍‌ରା କାଜି, ଜୀବନ୍ ରେୟାଃ ସବେନ୍ ଛେତ୍ରରେ ଆୟାଃ ଅଧିକାର୍‌ବୁ ମାନାତିଙ୍ଗ୍ ତେୟାଃ। ପାରିବାର୍‌ରେ, ପାଇଟିରେ, ସମସ୍ୟା କରେ, ᱵᱷᱟᱵᱤᱥᱭᱚ ᱵᱚᱨᱚᱨᱮ᱾ ᱫᱩᱞᱟᱹᱲ ᱠᱚ, ᱤᱱᱤ ᱨᱟᱡᱟ ᱛᱟᱱ ᱨᱮᱫᱚ ᱮᱱᱫᱚ ᱯᱟᱨᱤᱥᱛᱷᱤᱛᱤ ᱵᱟᱱᱚᱜ, ᱮᱱᱟ ᱱᱤᱭᱚᱱᱛᱨᱚᱱ ᱨᱮ ᱢᱮᱱᱟᱜ᱾ ᱪᱟᱣᱛᱟ ᱠᱟᱡᱤ ᱟᱭᱟᱜ ᱨᱟᱡᱽ ᱨᱮᱭᱟᱜ ᱜᱚᱣᱟ ᱵᱩ ᱮᱢᱮᱛᱮᱭᱟ᱾ ᱫᱤᱥᱩᱢ ᱨᱮᱱ ᱦᱚᱠᱚ ᱤᱥᱩ ᱯᱩᱨᱮ ᱨᱟᱡᱟ ᱠᱚᱠᱚ ᱱᱟᱢᱠᱚ ᱛᱟᱱᱟ᱾ ᱫᱷᱚᱱ ᱵᱤᱛᱤ, ᱱᱩᱛᱩᱢ ᱯᱮ ᱢᱮᱱᱫᱚ ᱡᱮᱛᱟᱭᱚ ᱡᱤᱥᱩ ᱞᱮᱠᱟ ᱵᱟᱝᱠᱚᱣᱟ᱾ ᱮᱱ ᱨᱟᱡᱟ ᱚᱠᱚᱱᱤ ᱜᱚᱡᱟᱱ ᱨᱮᱭᱚᱭ ᱵᱟᱪᱟᱣ ᱛᱟᱱᱟ᱾ ᱫᱩᱞᱟᱹᱲ ᱠᱚ, ᱰᱷᱟ ᱟᱧ ᱱᱮᱱ ᱱᱤᱥᱠᱟᱥ ᱨᱮᱧ ᱵᱮᱴᱟ ᱟᱠᱟᱱᱟ ᱛᱟᱵᱚ, ᱭᱟᱥᱟᱦᱟᱭᱟ ᱯᱟᱨᱢᱮᱥᱣᱚᱨᱮ ᱢᱮᱱᱮᱛᱟᱱᱟ, ᱟᱧ ᱥᱤᱫᱟᱹᱱᱤ ᱚᱲᱚᱜ ᱛᱟᱭᱚᱢᱱᱤ, ᱟᱧ ᱵᱟᱜᱤᱠᱤᱧ ᱛᱮ ᱡᱮᱛᱟ ᱯᱟᱨᱢᱮᱥᱣᱚᱨ ᱵᱟᱝᱜᱟᱭᱮ᱾ ᱯᱤᱞᱟᱛᱩᱥ ᱥᱟᱱᱟᱢᱟᱝ ᱛᱤᱸᱜᱩᱣᱮᱠᱮᱱ ᱡᱤᱥᱩᱭ ᱢᱮᱱᱮᱛᱟᱱᱟ, ᱟᱢ ᱟᱢᱜᱮᱢ ᱠᱟᱡᱤᱛᱮᱱᱮ ᱢᱮᱱ ᱨᱩᱣᱮᱭᱮ᱾ ᱫᱩᱞᱟᱹᱲ ᱠᱚ, ᱱᱮᱱ ᱵᱟᱨᱤᱭᱮ ᱯᱚᱫ ᱢᱤᱰᱚ ᱜᱮ ᱥᱟᱱᱟᱨᱤᱠᱤᱧ ᱩᱫᱩᱵᱮᱛᱟᱱᱟ᱾ ᱡᱤᱥᱩ ᱢᱟᱥᱤ ᱜᱮ ᱥᱟᱨᱤ ᱠᱟᱴᱩᱸᱰᱩ ᱟᱸᱰᱚ ᱟᱫᱩᱛᱭᱮ ᱨᱟᱡᱟ ᱛᱟᱱᱟᱭ, ᱟᱡ ᱞᱮᱠᱟ ᱮᱴᱟᱜ ᱠᱚ ᱵᱟᱝ ᱠᱚᱣᱟ᱾ ᱟᱭᱟᱜ ᱜᱮ ᱯᱨᱚᱵᱷᱩᱛᱟ ᱵᱩᱱ ᱛᱮᱞᱟᱭ ᱛᱮᱭᱟᱜ ᱟᱸᱰᱚ ᱤᱱᱤ ᱟᱫᱷᱤᱱ ᱡᱤᱫᱮᱱ ᱵᱩ ᱡᱤ ᱛᱮᱭᱟᱜ ᱫᱚᱨᱠᱟᱨ᱾ ᱫᱩᱞᱟᱹᱲ ᱠᱚ, ᱱᱮᱭᱟ ᱟᱯᱱᱟ ᱡᱤᱵᱚᱱ ᱨᱮᱵᱩ ᱯᱨᱮᱠᱴᱤᱥ ᱞᱮᱠᱟ ᱠᱚ, ᱯᱨᱮᱠᱴᱤᱠ ᱞᱮᱠᱟ ᱵᱩ ᱚᱱᱩᱯᱨᱚᱭᱳᱜᱽ ᱮᱠᱟ ᱵᱩ᱾ ᱢᱟᱨ ᱫᱩᱞᱟᱹᱲ ᱠᱚ, ᱱᱤᱢᱤᱭᱮᱝ ᱠᱟᱡᱤ ᱠᱚᱨᱮ ᱜᱮ ᱛᱤᱥᱤᱝᱮ ᱯᱨᱟᱣᱟᱪᱟᱱ ᱵᱟᱭᱵᱮᱞ ᱥᱟᱸᱫᱮᱥ ᱠᱮᱱ ᱮᱱᱛᱟᱨᱤᱧ ᱦᱚᱠᱟᱭ ᱛᱟᱱᱟ᱾ ᱥᱚᱵᱮᱱ ᱠᱚ ᱟᱸᱰᱚ ᱢᱤᱥᱮ ᱡᱚᱭ ᱢᱟᱥᱤ ᱠᱤ᱾ ᱯᱚᱨᱢᱮᱥᱣᱚᱨ ᱟᱯᱮ ᱢᱟᱱ ᱠᱚᱭ ᱟᱥᱤᱨᱵᱟᱫᱽ ᱟᱯᱮ ᱠᱟ᱾